ܪܒܐ ܨܦܝܝ، ܡܚܘܪܬܐ ܝܩܝܪܬܐ. ܚܘܫܒܝ ܕܝܢ ܛܥܐ ܠܗ ܥܕܢܐ ܕܩܪܝܬ ܠܢ ܚܕܐ ܡܫܘܚܬܐ ܐܚܪܬܐ. ܥܠ ܥܝܢܝ. ܒܣ ܐܡܝܪܢ ܚܘܒܐ ܠܐ ܝܠܗ؟ ܒܬ ܩܪܝܢ ܬܪܝ ܚܘܒ̈ܐ. ܐܗܐ ܡܫܘܚܬܐ ܡܢ ܓܠܕܐ ܟܬܝܒܬܐ ܝܘܢ. ܚܠܝܩܐ ܝܠܗ ܬܪܥܐ ܗܘ ܕܒܝܠܝ ܘܒܝܠܘܟ، ܠܐ ܐܬܐ ܠܦܬܚܐ ܒܩܕܝܠܝ ܘܩܕܝܠܘܟ. ܦܢܕܢܐ ܚܘܒܐ، ܐܢܬ ܡܐܝܟܐ ܐܬܐ ܠܘܟ؟ ܡܢ ܟܠܗ ܥܠܡܐ ܩܬܢ ܓܘܒܝ ܠܘܟ؟ ܒܡܘܕܝ ܚܩܘܬܐ ܥܒܪܘܟ ܒܚܝܘܬܢ، ܫܡܛ ܠܘܟ ܠܬܠܬܐ ܠܒ̈ܐ ܐܘܦ ܠܐܙܕܘܬܢ. ܐܢ ܡܓܕ ܐܢܬ ܒܥܝܐ ܝܘܬ ܗܘܐ ܚܕܘܬܢ، ܒܣ ܩܡܘ ܐܢܬ ܫܩܠ ܠܘܟ ܠܚܩܘܬܢ؟ ܚܩܘܬܢ ܝܠܗ ܩܕ ܦܝܫܚ ܚܐܪ̈ܐ، ܐܝܟ ܕܐܢܝ ܙܘܓ̈ܐ ܕܒܚܘܒܐ ܝܢܐ ܐܣܝܪ̈ܐ. ܐܕܝܘܡ ܓܘ ܩܦܣ ܝܬܝܒ̈ܐ ܝܘܚ ܐܣܝܪ̈ܐ، ܡܢ ܓܒ ܦܪܕܝܣܐ ܠܚܘܒܐ ܝܘܚ ܐܣܝܪ̈ܐ. ܒܚܣܪܐ ܕܦܝܫܬܐ ܝܘܢ ܠܚܒܪܐ ܕܡܘܚܒܝ، ܕܐܟܝ ܬܢܝܢܐ ܩܐ ܕܗܘ ܕܓܘ ܠܒܝ. ܬܟܠܐ ܕܗܘ ܚܠܝܝ ܗܘܝ ܗܘܐ ܒܓܒܝ، ܒܫܘܦܐ ܕܗܘ ܐܚܪܢܐ ܕܓܢܝܒܗ ܝܠܗ ܚܘܒܝ. ܒܠܝܡܝܢ ܩܬܘܟ ܡܣܟܢܐ ܚܘܒܐ، ܘܟܕ ܓܢܗܝ ܝܠܗ ܕܥܓܘܙܘܢ ܠܒܐ. ܐܢܬ ܝܗܒܠ ܠܘܟ ܩܬܝ ܡܘܚܒܐ، ܘܐܢܐ ܝܘܢ ܗܪܬܐ ܒܝܠ ܚܘܒܐ ܘܚܘܒܐ. ܡܘܕܝ ܝܠܗ ܣܦܪܬܝ ܡܚܘܒܐ ܐܢܝܐ؟ ܒܓܢܝ ܥܠ ܓܘܘܒ ܠܐ ܝܘܢ ܒܝܕܥܝܐ. ܥܠ ܬܪܝ ܡܘܚܒ̈ܐ ܕܐܟܝ ܝܘܢ ܒܥܝܐ؟ ܠܗܕܟܐ ܒܘܩܪܐ ܠܝܬܢ ܦܘܢܝܐ. ܚܫܒ ܠܝ ܒܚܕ ܚܘܒܐ ܒܬ ܗܘܝܢ ܚܕܝܬܐ، ܐܝܢܐ ܠܐ ܝܕܥ ܠܝ ܕܥܠ ܬܪܘܝ ܢܨܝܬܐ. ܠܚܕ ܡܢܗ ܐܣܝܪܬܢ ܒܝܗ ܓܘ ܥܕܬܐ، ܘܗܘ ܐܚܪܢܐ ܝܠܗ ܩܬܝ ܛܠܢܝܬܐ. ܓܘ ܕܘܢܝܐ ܕܚܘܒܐ ܗܝܟ ܠܝܬܢ ܦܪܫܐ، ܐܦܢ ܬܠܬܐ ܠܒ̈ܐ ܝܢܐ ܒܕܘܪܫܐ. ܐܢܐ ܩܐ ܬܪܘܝ ܚܣܪܐ ܝܘܢ ܓܪܫܐ، ܘܐܘܦ ܚܕ ܒܥܓܙܬܝ ܠܐ ܝܠܗ ܒܪܝܫܐ. ܠܐ ܝܠܗ ܒܪܝܫܐ. ܒܣܡܐ ܓܢܘܟܘܢ. ܒܣܝܡܐ. ܕܝܐ ܐܬܐ ܠܗ ܠܒܠܝ ܚܕ ܒܘܩܪܐ، ܟܕ ܝܕܥܚ، ܟܠ ܡܫܘܚܬܐ، ܩܐ ܗܕܟܐ ܝܠܗ ܫܡܐ ܡܫܘܚܬܐ، ܐܝܬܠܗ ܡܫܘܚܬܐ ܕܓܢܗ. ܡܨܚ ܕܐܡܪܚ ܟܠ ܫܥܪܐ ܐܝܬܠܗ ܡܫܘܚܬܐ ܕܓܢܗ. ܝܥܢܝ ܟܝܠܐ ܕܓܢܗ. ܘܐܝܬ ܠܐ ܝܡܝ ܟܝܠܐ ܒܘܫ، ܝܥܢܝ ܡܘܫܚܬܐ ܪܒܐ ܠܐ ܝܡܝ ܟܝܠܐ ܝܢܐ ܒܢܝܐ. ܗܐ، ܕܘܙ. ܟܠܗ ܝܢܐ ܠܟܝܠܐ. ܠܐ ܝܡܝ ܟܝܠܐ، ܣܒܒ ܗܐ، ܠܕܡܢܝ ܟܝܠܐ، ܡܚܠܝܬܐ، ܠܐ ܦܘܪܡܝ ܠܝ. ܣܗܡܐ ܙܘܕܐ ܥܠ 10. ܥܠ 10. ܣܗܡܐ ܙܘܕܐ ܝܢܐ 10، ܐܝܢܐ ܚܕܟܡܐ ܡܢܗ ܝܢܐ 12. ܘܠܐ ܝܘܢ ܒܚܫܒܐ ܐܝܬ ܠܝ 15، ܠܐ ܝܘܢ ܒܬܟܪܐ 15، ܝܢ ܐܚܟܝ ܐܢܐ ܝܢܐ ܒܚܫܒܢ 12 ܘ10. ܐܝܢܐ ܝܥܢܝ ܟܠ ܟܠܢܐܝܬ ܝܢܐ 10. ܝܥܢܝ ܠܐ ܟܝܠܐ ܒܘܫ ܚܫܚܝ، ܚܙܝܬܢ ܚܫܚܐ، ܝܢ ܝܕܥܬ ܕܡܘ ܝܠܗ، ܪܒܐ ܓܗ̈ܐ ܐܢܐ ܦܝܫܬܢ ܠܝܡܬܐ، ܐܡܪܝ ܩܡܘܕܝ ܕܐܬܢ ܒܣܝܪܐ ܓܢܟܝ ܗܡܫܐ ܓܘ ܩܦܝܐ ܘܩܡܘܕܝ ܕܒܣܝܪܐ ܓܢܟܝ ܓܘ ܕܐܗܐ ܟܝܘܠܐ ܕ10. ܐܢܐ ܒܬܢܝܢ ܠܘܟ ܚܕ ܡܢܕܝ. ܗܕܝܐ ܐܡܪܢ ܩܕܡ 2 دقيقة ܐܡܪܘܟ ܩܬܝ ܐܘܪܚܐ ܕܩܪܝܬܟܝ ܝܠܗ ܫܦܝܪܬܐ، ܡܡܛܘܝܐ. 10 ܝܠܗ perfect. ܠܚܡܐ ܝܠܗ. ܝܠܗ perfect. ܩܐ ܐܘܪܚܐ ܕreciting، ܩܐ ܐܘܪܚܐ ܕܩܪܝܬܐ ܝܠܗ perfect. ܝܥܢܝ ܐܬܝܐ ܚܕܟܐ ܦܝܫܐ ܐܝܟ ܙܡܪܬܐ. ܐܝܬܠܗ ܚܕ ܗܘܙ، ܐܝܬܠܗ ܚܕ rhythm ܒܪܚܫܬ ܒܝܗ. ܐܢ ܐܚܪܢܐ ܚܕܟܐ ܐܝܬܠܩܬ، ܐܝܬܪܩܠܬ، ܝܥܢܝ ܡܫܘܚܬܐ ܕ10 ܠܚܡܐ ܝܠܗ ܡܢ ܦܪܨܘܦܐ ܚܡܐ. ܪܒܐ، ܪܒܐ. ܒܠܚܡܐ ܝܠܗ. ܐܢܐ ܟܐ ܪܓܫܢ ܐܝܟ ܕܐܢ ܒܙܡܪܐ ܝܘܢ، ܠܐ ܝܘܢ ܒܐܡܪܐ ܫܥܪ̈ܐ. ܗܕܟ ܟܐ ܠܚܡܐ ܩܬܝ، ܗܠܒܬ ܥܒܕܝ ܒܠܟܐ ܡܢ ܙܥܘܪܘܬܝ ܟܬܒܬܢ ܒܕܐܘܐ ܡܢܕܝ ܒܘܫ ܚܙܝܬܘܢ ܓܢܝ ܬܡܐ. ܘܩܐ ܕܝܝ ܝܠܗ ܡܠܝܢܬܐ، ܚܕܟܐ ܦܝܫܐ ܩܐ ܕܗܘ ܚܝܠܐ ܕܐܝܬ ܠܝ ܡܬܢܐ ܓܘ 10. ܒܘܫ ܙܘܕܐ. ܕܐܪܒܥܐ، ܐܪܒܥܐ ܒܐܪܒܥܐ ܒܐܪܒܥܐ ܩܕ ܗܘܝܐ ܝܠܗ 12. ܐܝܢ ܙܐ ܣܘܕܢܬܐ ܝܠܗ ܟܐ ܡܚܒܢ ܗܝ ܐܘܪܚܐ ܕܐܡܪܢ، ܐܝܢܐ ܠܐ ܝܠܗ ܐܝܟ perfect ܐܝܟ ܕ10. ܝܥܢܝ ܠܐ ܒܪܝܫܐ ܓܢܗ. ܠܐ، ܟܐ ܪܓܫܢ ܐܢ ܒܥܝܢ ܛܠܢ ܒܝܗ. ܐܢ ܒܥܝܢ ܚܕܟܐ ܛܠܢ، ܚܕܟܐ ܦܠܛܢ ܡܢ ܕܗܘ قالب، ܐܝܘ ܟܐ ܡܚܒܢ ܥܒܕܢܗ، ܩܕ ܠܐ ܗܘܝܐ ܗܪ ܗܘ ܡܢܕܝ. ܐܝܢܐ ܣܗܡܐ ܙܘܕܐ 10 ܝܠܗ ܩܬܝ ܒܘܫ ܗܣܢܝ ܩܘܬܐ. ܘܟܠܗ ܡܘܫܚܬܐ ܕܓܘ ܕܐܗܐ ܟܬܒܐ ܝܢܐ ܒܩܦܝܬܐ، ܡܫܘܚܬܐ ܟܠܣܝܟܝܬܐ؟ ܟܠܣܝܟܝܬܐ، ܗܡ. ܐܢܐ ܠܐ ܟܬܒܢ، ܠܝܬ ܡܓܘܪܒܬܐ، ܠܝܬ ܠܟܝ ܢܣܝܢܐ ܒܟܬܒܐ؟ ܠܐ، ܠܝܬ ܠܝ ܢܣܝܢܐ ܒܝܗ. ܡܐ ܫܡܗ، ܡܫܘܚܬܐ ܐܚܪܬܐ؟ ܠܐ. ܝܢ ܡܫܘܚܬܐ ܒܕܪܬܐ ܝܡܪܝ ܠܗ. ܗܐ، ܕܘܙ، نثر. ܐܝܢܐ ܠܐ، ܐܢܐ ܠܐ ܝܘܢ ܓܘܪܒܬܐ ܗܝܟ ܓܗܐ، ܒܣ ܪܒܐ ܝܢܐ ܚܪܙܘܦܝ ܩܕ ܓܪܒܢ. ܕܘܙܘܬܐ، ܐܢܐ ܐܝܟ ܚܕ ܫܡܥܢܬܐ ܟܐ ܡܚܒܢ ܫܡܥܢ. ܐܚܟܝ ܫܥܪ̈ܐ ܕܐܝܬ ܠܗܘܢ ܩܦܝܬܐ. ܐܢܝ ܒܘܫ ܟܐ ܡܒܣܡܐ ܒܝܗ. ܠܐ ܕܓܢܝ، ܗܐ؟ ܕܚܕ ܐܚܪܢܐ، ܐܢ ܐܢܬ ܒܟܬܒܐ ܐܬܐ ܣܘܕܝ ܫܡܥܢܐ. ܐܢ ܚܙܝܐ ܠܝ ܝܠܗ ܦܫܝܛܬܐ، ܡܘ ܝܡܪܝ ܠܗ؟ ܒܕܪܬܐ، ܒܕܪܬܐ، ܝܢ ܚܝܪܬܐ. ܚܝܪܬܐ، ܪܒܐ ܠܐ ܩܝܬܐ ܠܝ. ܚܝܪܬܐ. ܟܐ ܚܙܢ ܡܐܟ ܚܕ ܗܩܝܬ. ܚܕ ܡܢܕܝ ܫܡܝܥܘܢ ܡܢ ܡܚܘܪܐ ܡܘܚܒܐ ܢܝܢܐ ܒܠܡܣܘ. ܒܐܡܪܐ ܝܠܗ ܡܫܘܚܬܐ ܟܠܣܝܟܝܬܐ، ܡܫܘܚܬܐ ܒܩܦܝܬܐ، ܡܐܟ ܒܐܣܪܐ ܝܠܗ ܐܝܕܬܐ ܕܐܢܫܐ، ܠܐ ܝܠܗ ܡܨܝܐ ܦܠܛ. ܐܝܢܐ ܡܫܘܚܬܐ ܚܝܪܬܐ ܒܘܫ ܝܗܒܐ ܠܗ ܚܐܪܘܬܐ، ܝܥܢܝ ܡܫܘܚܬܐ ܚܝܪܬܐ ܕܡܨܐ ܐܢܫܐ. ܘܐܢܐ ܒܚܙܝܐ ܝܘܢ ܕܚܕܟܡܐ ܦܪ̈ܨܘܦܐ ܕܟܬܒܝ ܡܫܘܚܬܐ ܚܝܪܬܐ، ܚܕܟܡܐ ܪܒܐ ܪܒܐ ܐܝܬܠܗܘܢ ܚܕ ܡܘܗܒܬܐ ܚܝܠܢܬܐ، ܘܐܝܬܠܗܘܢ ܚܕ ܝܘܠܦܢܐ ܪܡܐ ܓܘ ܠܫܢܐ، ܡܛܘܠܐ ܝܢܐ ܒܚܫܚܬܐ، ܒܚܕ ܐܘܪܚܐ ܕܝܗܒܐ ܠܗ ܒܘܣܡܐ. ܒܣ ܐܦ ܐܢܐ ܩܐ ܛܘܦܣܐ ܚܕ ܒܓܢܝ ܠܐ ܡܓܘܪܒܐ ܕܟܬܒܢ ܡܫܘܚܬܐ ܚܝܪܬܐ، ܠܐ ܝܕܥܢ، ܠܐ ܡܨܢ. ܐܢ ܓܪܒܢ ܠܐ ܡܨܢ ܣܒܒ ܠܐ ܝܕܥܢ ܐܘܪܚܐ ܕܝܗ، ܠܐ ܝܘܢ ܝܠܝܦܐ ܐܠܗ. ܕܘܙ ܝܘܬ ܘܣܙܓܘܪܢ ܐܘܦ ܡܢ ܡܝܩܪܐ ܢܝܢܐ، ܐܢܐ ܗܡ ܐܡܐ ܓܘ ܡܣܙܓܘܪܢ، ܒܣ ܚܕ ܡܢܕܝ ܬܢܝܢܘܟ. ܩܐ ܕܝܝ ܝܠܗ ܒܘܫ exciting ܟܬܒܢ ܡܫܘܚܬܐ ܕܩܦܝܐ، ܣܒܒ ܕܘܙ ܐܡܪܐ ܝܠܗ ܩܘܝܕܬܐ ܕܠܐ ܝܠܗ. ܐܝܢܐ ܒܘܫ ܝܠܗ ܓܪܘܒܝ ܕܪܝ ܓܘ ܚܝܠܐ ܩܕ ܡܒܪܝܢ ܚܕ ܡܢܕܝ ܦܪܝܫܐ. ܘܕܐܝܬ، ܐܢ ܗܘܝܢ ܚܝܪܬܐ، ܗܣܢܝ ܝܠܗ. ܠܐ، ܘܠܐ ܝܠܗ ܣܘܝܦܐ، challenge. ܒܣ ܘܠܐ ܝܠܗ challenge، ܒܣ ܡܓܢܘܟ. ܒܣ ܠܝܦ ܠܝ ܚܕ ܚܒܪܐ ܚܕܬܐ، ܣܘܝܦܐ. ܠܝܦܘܢ ܠܗ ܡܢ ܪܒܝ ܢܝܢܐ، ܣܘܝܦܐ. Okay، ܝܐ ܘܠܐ ܚܕ ܣܘܝܦܐ ܩܐ ܕܝܢ. ܩܕ ܡܘܕܝ ܟܠܫܢ. ܐܝܢܐ ܕܘܙ ܝܢܐ، ܐܢܐ ܣܙܓܘܪܢ ܡܢܗ. ܦܝܫܐ ܕܡܓܒܘܪ، ܪܒܐ ܓܗ̈ܐ ܒܥܝܢ ܐܡܪܢ ܚܕ ܚܒܪܐ ܠܐ ܝܘܢ ܡܫܟܘܚܐ، ܡܫܟܘܚܢ ܚܕ ܚܒܪܐ ܐܣܩܐ، ܐܡܪܢ ܠܐ، ܐܢܐ ܘܠܐ ܡܬܢܐ ܣܒܒ ܫܡܥܢܝ ܠܐ ܡܨܐ ܦܪܡܝ ܠܗ. So ܦܝܫܢ ܡܓܒܘܪ ܡܦܠܚܢ ܚܕ ܚܒܪܐ ܒܠܟܐ ܕܪܒܐ ܓܗ̈ܐ ܓܘ ܡܘܫܚܬܐ. ܐܚܪܢܐ ܒܓܪܒܚ، ܚܙܚ ܡܨܝ ܠܗ ܦܠܛ ܠܗ ܡܢܢ، ܦܠܛ ܠܗ، ܠܐ، ܠܐ. ܠܐ، ܕܝܬ ܚܝܪܐ ܚܕ ܡܢܕܝ، ܒܚܙܝܐ ܝܘܢ ܓܘ ܚܕܟܡܐ ܡܘܫܚܬܐ ܐܚܬܝܐ ܝܠܗ ܚܕ ܚܒܪܐ ܕܠܐ ܝܠܗ ܕܠܫܢܢ. ܗܐ، ܒܣ ܘܟܕ ܝܕܥܢ ܐܝܬ ܒܝܕܥܬ ܕܠܐ ܝܠܗ ܠܫܢܢ، ܘܒܝܕܥܬ ܐܝܬܠܢ ܒܠܫܢܢ. ܕܘܙ ܝܬ. ܐܚܘܬ̈ܐ. ܕܘܙ ܝܬ. ܡܘܕܝ ܝܠܗ ܣܒܒ، ܩܐ ܡܘܕܝ؟ ܠܐ، ܣܒܒ ܝܕܥܢ ܐܢܐ ܗܠ ܟܡܐ ܕܠܦܬܐ ܘܝܕܥܢ ܐܗܐ ܚܒܪܐ ܠܐ ܗܘܝܐ ܕܠܐ ܝܕܥܬ ܒܠܫܢܢ، ܒܣ ܩܐ ܡܘܕܝ ܒܟܬܒܐ ܝܠܗ؟ ܪܒܐ ܕܘܙ ܝܬ، ܪܒܐ ܕܘܙ ܝܬ. ܘܦܝܫܬܢ ܠܝܡܬܐ ܒܕܐܘܐ ܡܢܕܝ، ܚܕ ܓܗܐ ܩܪܝ ܠܝ ܚܕ ܐܢܐ ܕܢܐ. ܚܕ ܟܠܘܡܐ ܝܠܗ، ܠܐ ܝܠܗ ܒܣ ܗܐ، ܡܘܦܬܐ، ܡܘܦܬܐ، ܫܩܠܢ ܠܘܡܐ، it's okay. ܐܢܐ ܟܐ ܡܚܒܢ ܠܐ ܐܡܝܪܝ ܐܢܫ̈ܐ، ܝܥܢܝ ܡܥܢܝܐ ܡܫܡܘܥܐ ܝܢܐ ܥܠܝ. ܪܒܐ ܨܦܝܝ ܝܠܗ. Positive ܝܠܗ. ܓܘ ܚܕ ܓܗܐ ܩܪܝ ܠܝ ܚܕ comment ܓܘ page ܕܝܝ ܟܬܝܒܐ ܗܘܐ، ܐܝܐ ܝܘܩܪܬܐ ܒܟܬܒܐ ܝܠܗ، ܐܚܬܘܢ ܐܡܪܐ ܝܬܘܢ ܩܬܗ ܝܘܬ ܟܬܘܬܐ ܘܠܐ ܝܘܢ ܒܝܕܥܝܐ ܡܘܕܝ، ܒܣ ܐܝ ܡܦܠܘܚܐ ܝܠܗ ܚܒܪܐ ܕܣܘܗܒܬ. ܣܘܗܒܬ ܠܐ ܝܠܗ ܚܒܪܐ ܕܝܢ، ܝܠܗ ܚܒܪܐ ܦܪܣܝܐ، ܝܢ ܬܘܪܟܝܐ، ܟܘܡܐ ܕܝܠܗ أصل ܕܝܗ ܡܢ ܥܪܒܝܐ، صحابة، صاحب، ܐܕܟܐ ܚܫܒܢ، ܐܝܡܢ ܬܪܝ، ܗܐ، ܐܝܡܢ ܬܪܝ ܚܒܪ̈ܘܬܐ ܒܝܬܒܐ ܝܢܐ ܗܡܙܘܡܐ ܓܘ ܗܕܐ، ܐܡܪܐ ܗܘܐ ܕܐ ܣܘܗܒܬ ܡܚܕܕܐ، صحابة. صحابة، okay. ܒܚܫܒܢ ܥܩܪܐ ܕܝܗ ܝܠܗ ܡܢ، ܫܩܝܠܐ ܡܢ ܠܫܢܐ ܥܪܒܝܐ، ܒܣ ܡܦܠܘܚܐ ܝܠܗ ܦܪܣܝܐ ܝܢ ܬܘܪܟܝܐ. ممكن. ܐܚܪܢܐ ܐܢܐ ܐܡܪܢ ܩܬܘܟ ܡܢܕܝ ܕܐܘܐ ܟܬܝܒܐ ܗܘܐ، ܕܘܙ ܝܠܗ، ܕܘܙ ܝܠܗ، ܐܗܐ ܚܒܪܐ ܢܘܟܪܝܐ ܝܠܗ، ܩܡܘ ܓܘܒܝܬܘܢ؟ ܣܒܒ ܓܘ ܠܫܢܐ ܣܘܪܝܬ ܐܢ ܝܗܒܝ ܠܝ ܚܕܐ ܐܚܪܬܐ ܩܐ ܕܝܘܢ، ܐܢܐ ܡܦܠܚܢܗ، 99 ܓܘ 100 ܠܐ ܦܪܡܝ ܐܘܐ ܚܒܪܐ ܡܘܕܝ ܝܠܗ. ܣܒܒ ܠܫܢܐ ܣܘܪܝܬ ܠܐ ܝܘܚ ܩܪܝܘܗ. ܠܐ ܝܠܗ؟ 2% ܡܢܢ ܒܠܟܐ ܕܗܘܚ، ܐܢ ܗܘܚ ܡܪܝ ܥܩܒܠ، ܩܪܝܘܗ ܝܢܐ ܡܢ ܓܘ 100 ܠܫܢܐ. ܘܡܢ ܕܐܢ 2%، ܡܢ ܕܐܢ 2 ܓܘ 100، ܟܡܐ ܝܢܐ ܡܚܒܢ̈ܐ ܕܫܥܪ̈ܐ؟ ܒܕ almost ܦܝܫܐ ܝܠܗ ܗܝܟ ܡܢܕܝ ܓܘ 100. ܚܕ ܗܕܟ ܙܥܘܪܐ، ܠܐ ܕܓܠܢ، ܐܝܢܐ ܒܐܡܪܚ ܚܕ ܡܢܕܝ ܙܥܘܪܐ، ܪܒܐ ܙܥܘܪܐ ܠܐ ܝܠܗ. ܐܢܐ ܒܪܚܫܢ ܥܠ 100. ܐܕܝܐ ܐܢܐ ܠܐ ܝܘܢ ܐܬܝܬܐ ܩܕ ܡܪܕܝܢ ܩܐ ܕܐܢ ܬܪܝ ܦܪ̈ܨܘܦܐ ܕܝܢܐ perfect ܒܠܫܢܐ ܣܘܪܝܬ. ܐܢܐ ܒܥܝܢ ܡܪܕܝܢ 99 ܓܘ 100 ܕܐܢܫ̈ܐ ܕܒܝܕܥܝܐ ܝܢܐ ܚܒܪܐ ܕܣܘܗܒܬ، ܘܦܝܫܐ ܝܠܗ ܥܒܝܪܐ ܓܘ ܕܐܗܐ ܠܫܢܐ، ܠܐ ܝܠܗ ܡܪܝ ܝܢܐ ܡܘܪܬܘ. ܐܘܐ ܠܫܢܐ، ܐܘܐ ܥܒܝܪܐ ܝܠܗ ܓܘ ܠܫܢܐ ܒܫܢ̈ܐ ܕܫܢ̈ܐ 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 ܡܢ ܩܕܡ ܒܪܝܢ ܗܘܐ. ܡܢ ܣܒܒ ܦܝܫܐ ܝܠܗ ܡܘܦܠܚܐ، ܥܒܪܐ ܝܠܗ. ܘܗܘܡܙܡ ܠܝ ܡܢ ܚܕ ܩܕ ܝܠܗ genius، ܕܝܠܗ ܦܠܝܚܐ ܥܠ ܟܬܒܝ، ܝܠܗ ܡܝܩܪܐ ܥܡܢܘܐܝܠ ܣܠܘܡܘܢ، ܐܡܝܪܗ ܕܘܙ ܡܪܐ، ܐܝܬܢ ܪܒܐ ܚܒܪ̈ܢܐ ܥܒܝܪ̈ܐ ܝܢܐ ܓܘ ܕܐܘܐ، ܡܓܒܘܪ ܝܘܚ ܐܕܝܘܡ ܩܒܠܚ ܠܗܘܢ. ܡܓܒܘܪ because ܦܝܫܐ ܝܢܐ ܡܘܦܠܚܐ. ܗܕܝܐ ܡܐܟ ܕܐܡܪܝ، ܒܥܝ ܠܐ ܡܝܠܝ، ܚܘܫ ܠܐ ܡܝܠܝ، it's okay، ܒܣ ܐܢܐ ܐܗܐ ܝܠܗ ܢܝܫܝ ܡܢ ܕܐܘܐ ܡܢܕܝ. ܐܝܢܐ ܡܚܠܝܬܐ، ܒܬ ܓܪܒܢ ܩܕ ܢܝܚܐ ܢܝܚܐ، ܟܠ ܟܡܐ ܚܕ ܚܒܪܐ ܚܕܬܐ ܒܬ ܡܥܒܪܢ ܠܗ، ܩܕ ܫܪܝ ܐܢܫ̈ܐ ܐܘܡܬܐ ܕܝܝ ܒܝܠܦܐ ܗܘ ܢܬܐ ܥܠ ܕܗܘ ܠܫܢܐ، ܥܠ ܕܗܘ ܚܒܪܐ. So ܐܗܐ ܙܐ ܝܠܗ ܚܕ ܡܢܕܝ ܩܕ ܐܕܝܐ ܥܒܕܐ ܝܘܢ ܓܘ ܕܐܢܝ ܫܥܪ̈ܐ ܐܚܪ̈ܝܐ، ܡܥܒܘܪܐ ܝܘܢ ܚܒܪ̈ܢܐ ܕܐܢܐ ܒܓܢܝ ܡܫܢ ܠܐ ܬܪܝܢ ܗܘܐ ܠܗܘܢ. ܐܝܢܐ ܐܡܪܐ ܝܘܢ، ܣܒܒ ܥܕܢܐ ܝܠܗ ܩܕ ܦܝܫܚ ܡܠܘܦܐ ܠܫܢܢ ܩܐ ܥܡܐ. ܐܢܐ ܚܕ ܒܓܢܝ ܗܠܒܬ ܐܝܬ ܠܝ ܪܒܐ ܐܝܩܪܐ ܩܐ ܪܥܝܢܟܝ، ܒܣ ܐܢܐ ܟܐ ܡܚܒܢ ܕܗܘܐ ܠܫܢܐ ܨܦܝܐ ܐܦܢ ܗܘܐ ܥܣܩܐ. ܕܘܙ ܝܘܬ. ܘܐܢܐ ܐܢ ܟܬܒܢ ܚܕ ܠܫܢܐ ܨܦܝܐ، ܘܫܡܘܥܐ ܝܢ ܩܪܝܢܐ ܕܡܫܘܚܬܐ ܝܢ ܟܬܒܬܐ، ܐܢ ܠܝܡܝ ܠܝ، ܡܥܢܝܐ ܓܪܓ ܕܪܝ ܠܗ ܡܠܓܢܐ، ܣܒܒ ܐܢܐ ܟܬܒܢ ܒܠܫܢܐ ܨܦܝܐ، ܐܢ ܐܢܝ ܠܐ ܝܢܐ ܦܪܡܐ، ܦܛܪܐ ܟܣܠܗ ܝܠܗ، ܠܐ ܝܠܗ ܟܣܠܝ. ܕܘܙ ܝܘܬ. ܒܣ ܐܢܐ ܪܥܝܢܝ ܝܠܗ ܗܠܒܬ ܐܢܐ ܠܐ، ܠܐ، ܕܘܙ ܝܘܬ، ܪܒܐ ܐܝܩܪܐ ܩܐ ܪܥܝܢܟܝ. ܚܕ ܡܢܕܝ ܐܚܪܢܐ ܡܐܟ ܕܡܘܕܟܪܚ ܩܕ ܩܪܝܢܐ ܕܠܫܢܢ ܒܨܘܪܐ ܝܢܐ. ܘܡܨܚ ܕܐܡܪܚ ܩܕ ܙܡܝܪܬܐ ܘܐܦ ܡܘܫܚܬܐ، ܐܘܪܚܐ ܪܒܐ ܪܒܐ ܫܦܝܪܬܐ ܕܝܬܘܢ ܥܒܕܐ ܠܗ ܐܢܬ ܘܪܒܝ ܢܝܢܘܣ ܘܐܢܫ̈ܐ ܟܬܒ̈ܐ ܐܚܪ̈ܢܐ ܝܢ ܡܚܘܪ̈ܐ ܐܚܪ̈ܢܐ ܕܝܢܐ ܒܛܒܥܐ CD ܘܦܪܣܐ. ܣܒܒ ܐܢܫ̈ܐ ܒܘܫ ܪܒܐ ܒܬ ܫܡܥܝ ܠܗ ܐܢܝ ܡܘܫܚܬܐ. ܗܝܓܗ ܦܝܫܐ ܝܠܗ ܙܡܝܪܬܐ ܘܡܫܘܚܬܐ ܩܪܝܬܐ ܚܕܐ ܡܕܪܫܬܐ. ܗܝܓܗ ܐܝܡܢ ܕܝܘܚ ܦܪܣܐ ܠܗ ܦܝܫܐ ܒܘܫ ܡܕܪܫܬܐ ܓܘܪܬܐ ܡܢ ܩܪܝܢܐ. ܩܐ ܗܕܟܐ ܒܢܝ̈ ܥܡܢ ܒܘܫ ܒܝܠܦܝ ܐܝܡܢ ܕܝܢܐ ܒܫܡܥܐ ܚܕ ܚܒܪܐ ܕܝܠܗ ܢܘܩܪܝܐ. ܘܦܝܫܐ ܝܠܗ ܬܢܝܐ ܪܒܐ ܓܗ̈ܐ ܒܚܫܒܐ ܝܢܐ ܚܒܪܐ ܕܝܢ ܝܠܗ ܡܚܕܘܬ ܡܪܐ، ܐܗܐ ܚܒܪܐ ܣܒܒ ܒܬ ܫܩܠ ܠܗ ܫܘܦܐ. ܘܚܕ ܐܚܪܢܐ ܒܫܩܠ ܫܘܦܐ ܡܢ ܒܬܪ ܚܕܟܡܐ ܒܬ. ܐܚܟܝ ܒܬܢܝܢ ܚܕ ܡܢܕܝ، ܣܙܓܘܪܢ ܡܢܘܟ 100 ܓܘ 100، ܐܚܟܝ ܡܢܕܪܫ ܐܘܦ ܐܢܐ ܡܢܕܪܫ ܒܕܝܪܢ ܠpoint ܕܝܝ. ܝܠܗ ܚܕ ܡܘܪܝܐ ܗܘܐ ܠܗ. ܗܠܒܬ. ܠܐ، ܐܚܢܝ ܩܒܠ ܪܥܝܢܐ ܕܚܕܕܐ، ܩܒܠ ܪܥܝܢܐ ܕܚܕܕܐ. ܒܣ ܡܓܢ. ܒܣ ܒܥܝܢ ܐܡܪܢ ܚܕ ܡܢܕܝ ܩܕ ܐܗܐ ܚܒܪܐ ܪܒܐ ܕܘܙ ܝܘܬ، ܪܒܐ ܕܘܙ ܝܘܬ، ܐܝܢܐ ܓܪܓ ܩܒܠܚ ܠܗ، ܠܫܢܐ ܝܠܗ ܡܬܛܘܪܢܐ. ܠܫܢܐ ܒܥܝܬ ܠܐ ܒܥܝܬ، ܒܬ ܫܩܠܬ ܡܢ ܕܐܘܐ، ܡܢ ܕܐܘܐ، ܡܢ ܕܐܘܐ. ܐܕܝܘܡ ܝܘܡܐ ܐܡܪܐ ܝܘܚ ܬܠܦܘܢ. ܟܡܐ ܐܢܫ̈ܐ ܝܕܥܝ ܠܗ ܚܘܛܐ ܡܠܠܐ، ܪܒܐ ܒܨܘܪܐ، ܘܪܒܐ ܡܢ ܐܠܝܗܝ ܡܚܒܝ ܠܗ أصلاً ܩܠܐ ܕܪܬܡܐ ܕܐܘܐ ܚܒܪܐ. ܐܢܐ ܡܢܕܝܢ̈ܐ ܓܘ ܕܪܐ ܕܐܬܘܪ ܠܝܬ ܗܘܐ ܬܠܦܘܢ̈ܐ. So ܐܬܝܐ ܝܠܗ ܓܪܓ ܩܒܠܚ ܠܗ ܦܐܫ ܡܘܦܠܚܐ، مثلاً ܡܪܐ. ܐܝܢܐ ܩܠ ܕܐܗܐ ܗܡܙܡܬܘܟ، ܐܢܐ ܣܗܡܐ ܙܘܕܐ ܗܠܒܬ ܐܝܬ ܠܝ ܪܒܐ ܓܘܪܬܐ fan base. ܝܥܢܝ ܐܢܐ ܕܝܢܐ ܗܘܝܐ follow ܥܠ ܫܥܪܝ ܪܒܐ ܝܢܐ. ܘܗܘ ܡܢܕܝ ܕܫܡܥܢ ܠܗ ܡܢܗ، ܗܘ ܡܢܕܝ ܕܒܘܫ ܫܡܥܝܬܘܢ ܡܢܗ، ܡܢ ܙܘܕܐ ܡܢ ܫܥܪܟ ܫܦܝܪܐ ܝܢܐ، ܫܥܪܟ ܨܦܝܝ ܝܢܐ، ܠܐ. ܐܚܢܢ ܟܐ ܦܪܡܝܚ ܡܘܕܝ ܐܡܪܐ. ܐܘܐ ܡܢܕܝ ܩܬܝ ܝܠܗ ܗܘ ܡܢܕܝ ܩܕܡܝܐ. ܩܡܘ؟ ܝܡܪܝ ܗܕܝܐ ܐܝܬܠܢ ܟܬܒ̈ܐ ܪܒܐ ܚܝܠܢ̈ܐ، ܪܒܐ ܣܘܕܢ̈ܐ ܒܟܬܒܐ، ܒܣ ܐܚܢܢ ܠܐ ܝܘܚ ܦܪܡܘܝܐ. Okay، ܐܢܐ ܒܘܩܪܝ ܩܬܘܟ ܝܠܗ. ܐܢ ܐܢܬ ܒܥܝܬ ܟܬܒܬ ܐܚܟܝ ܒܠܫܢܐ ܣܦܪܝܐ ܩܕ ܝܠܗ ܦܝܫܐ ܦܘܪܡܝܐ ܒܒܨܘܪ̈ܐ ܐܢܫ̈ܐ، ܒܕܐܢܝ ܕܝܢܐ ܩܪܝܐ ܘܝܠܝܦܐ. ܠܐ ܝܠܗ ܢܝܫܝ ܕܟܬܒܢ ܒܠܫܢܐ ܣܦܪܝܐ، ܐܢܐ ܠܐ ܝܕܥܢ ܩܪܝܢ ܟܬܒܢ ܒܠܫܢܐ ܕܡܦܠܚ ܠܗ ܓܘ ܥܘܡܪܐ. ܠܐ، ܠܐ، ܐܘܢ. ܐܢܐ ܗܡܙܘܡܐ ܒܘܬ ܠܫܢܐ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ. ܠܫܢܐ ܣܘܕܝܐ. ܠܫܢܐ ܣܘܕܝܐ. ܐܢܐ ܠܐ ܚܡܠܢ ܒܚܒܪܐ ܕܠܫܢܐ ܣܘܕܝܐ، ܣܒܒ ܠܫܢܐ ܣܘܕܝܐ ܡܥܢܝܐ ܠܫܢܐ ܕܗܡܙܡܬܐ، ܘܐܗܐ ܠܫܢܐ ܠܐ ܝܠܗ ܒܣ ܩܐ ܗܡܙܡܬܐ، ܒܟܬܒܐ ܒܝܗ ܕܝ ܣܦܪܝܐ ܝܠܗ. ܗܐ، ܠܐ، ܠܫܢܐ ܣܘܕܝܐ ܦܝܫܐ ܝܠܗ ܐܕܝܐ ܠܫܢܐ ܣܦܪܝܐ. ܗܐ، ܒܣ ܒܩܪܚ ܠܫܢܐ ܕܪܝܐ. ܟܘ ܡܢܕܝ ܒܥܝܬ ܩܪܬ ܠܗ، ܐܢܐ ܠܦܬܢ ܥܠ ܠܫܢܐ ܣܘܕܝܐ. ܠܫܢܐ ܣܘܕܝܐ، ܐܕܝܐ ܐܢ ܒܟܬܒܐ ܝܬܘܢ ܩܐ ܕܐܢ ܦܪܨܘܦܐ ܡܐܟ ܕܐܡܪܝ ܩܬܘܟ، ܐܝܬܢ ܪܒܐ ܐܢܫ̈ܐ ܡܚܒܝ ܡܫܘܚܬܐ. ܒܬܝܒܐ ܝܢܐ ܒܫܡܥܐ ܝܢܐ ܠܚܕ ܟܬܒܐ ܕܒܟܬܒܐ ܝܠܗ ܚܒܪ̈ܢܐ ܥܣܩܐ، ܬܠܘܩܐ ܝܢܐ. ܘܠܝܬ ܠܗܘܢ ܣܘܕܐ ܐܙܠܝ ܟܠ 5 دقيقة ܟܠܝܡܘ، ܡܘܕ 5 دقيقة، ܟܠ ܦܠܓܐ دقيقة ܐܙܠܝ ܛܘܝ ܒܬܪ ܕܗܘ ܚܒܪܐ ܘܛܘܝ. ܬܠܘܩܐ ܝܢܐ ܐܝ ܣܘܕܐ ܕܗܝ ܡܫܡܥܬܐ ܕܡܫܘܚܬܐ. ܐܝ ܥܕܢܐ ܕܒܫܡܥܐ ܝܢܐ ܠܡܪܝܢܐ، ܒܬܝܒܐ ܝܢܐ ܡܢܗ ܡܢ ܫܘܪܝܐ ܗܠ ܦܪܩܬܐ ܡܪܐ ܐܢܫܐ ܦܘܪܡܝ ܠܗ ܓܗܐ ܩܕܡܝܬܐ. ܠܐ ܝܘܢ ܒܐܡܪܐ ܐܢܐ ܕܘܙ ܝܬ، ܐܘܦ ܟܣܠܝ ܝܠܗ ܐܢܐ ܒܥܝܢ ܡܡܛܝܢ ܡܫܘܚܬܝ ܘܬܚܡܢܬܝ ܥܠ ܫܡܥܢܐ، ܫܒܩܢ ܡܚܒ. ܫܟܣܦܝܪ ܡܢܝ ܦܪܡܝ ܠܗ؟ ܗܪ ܐܢܐ ܣܢܝܢ ܗܘܐ ܠܗܘܢ ܫܥܪ̈ܐ. ܐܢܐ ܣܢܝܢ ܗܘܐ ܠܗܘܢ ܫܥܪ̈ܐ، ܣܒܒ ܠܐ ܦܪܡܝܢ ܗܘܐ ܠܗܘܢ. ܐܦ ܐܢܐ ܠܐ ܦܪܡܢ ܫܟܣܦܝܪ. ܒܣ ܠܐ ܗܘܐ ܢܝܫܝ، ܢܝܫܝ ܗܘܐ ܒܣ ܠܐ ܗܘܐ ܓܛܝܚ ܠܚܒܪ̈ܢܐ ܥܣܩܐ، ܒܣ ܡܓܪܒܚ ܠܗ ܡܦܠܚܚ. ܪܒܐ ܕܘܙ ܝܬ، ܪܒܐ ܕܘܙ ܝܬ. ܝܕܥܝ ܡܘܕܝ ܝܠܗ ܣܘܗܒܬ. ܩܕ ܐܘܣܐ ܝܠ̈ܐ ܘܒܢܬ̈ܐ ܕܝܢܐ ܩܝܡܐ ܕܝܗ ܠܐ ܝܕܥܝ ܡܘܕܝ ܝܠܗ ܚܒܪܐ ܕܣܘܗܕ. ܕܘܣܝܬ، ܪܒܐ ܕܘܣܝܬ، ܪܒܐ ܕܘܣܝܬ. ܝܥܢܝ ܐܝܐ ܒܣ ܩܐ ܛܘܦܣܐ. ܗܐ، ܐܢܐ ܣܙܓܘܪܐ ܝܘܢ. ܪܒܐ ܨܦܝܝ، ܒܣ ܒܚܫܒܢ ܕܝܗ ܡܛܐ ܠܗ ܥܕܢܐ ܩܐ ܚܕܐ ܡܫܘܚܬܐ ܐܚܪܬܐ. ܡܢܕܪܫ ܐܚܪܬܐ. ܩܡܘ ܠܐ؟ ܕܝܗ ܐܘܟܝ. ܩܪܝܬܐ ܟܠܢ ܡܫܘܚܬܐ ܒܕܐ ܓܗܐ ܐܢܫ̈ܐ ܠܐ ܝܠܗ ܗܘܓܐ ܙܒܢܝ ܠܟܬܒܐ. ܕܘܣܝܬ، ܕܘܣܝܬ، ܒܚܫܒܢ ܐܢܐ ܩܠܐ ܠܐ ܡܘܕܝ ܫܘܚܠܦ ܠܝ ܚܝܠܝ. ܠܐ، ܒܘܫ ܒܙܒܢܝ ܠܗ. ܠܐ، ܐܘܟܝ. ܩܪܝܬܐ ܕܟܬܒܐ، ܫܡܥܬܐ ܕܡܫܘܚܬܐ ܚܕ ܡܢܕܝ ܝܠܗ، ܒܣ ܟܬܒܐ ܚܕ ܡܢܕܝ ܐܚܪܢܐ ܝܠܗ. ܐܘܟܝ. ܩܪܝܢ. ܪܒܐ ܣܩܝܠܐ ܝܠܗ ܘܫܦܝܪܐ ܝܠܗ، ܡܗܝܡܢ ܪܒܐ ܚܕܐ ܝܠܗ. ܒܣܝܡܐ. ܪܒܐ ܟܬܒܐ ܫܦܝܪܐ ܝܠܗ. ܒܣܝܡܐ. ܗܐ، ܝܠܗ ܪܒܐ classic، ܘܬܘܢ ܩܕ ܡܫܟܠܐ ܡܢ ܚܒܪ̈ܢܐ ܚܕܟܡܐ ܫܦܝܪܐ ܐܢܫܐ ܓܪܫ ܠܗ ܚܕܟܡܐ ܓܗ̈ܐ ܬܚܡܢܬܗ. ܗܡ ܚܙܝܬ ܠܗ ܒܥܝܢܘܟ، ܗܡ ܪܫܬ ܠܗ. ܩܪܝܢܘܟ ܚܒܪܘܬܐ. ܐܗܐ ܫܥܪܐ ܟܬܒܬܐ ܝܘܢ ܥܠ ܚܒܪܘܬܐ ܩܕ ܟܐ ܚܙܢܘܢ ܚܒܪ̈ܘܬܝ ܡܐܟ ܟܐܦ̈ܐ. ܪܒܐ ܟܐ ܡܚܒܢ ܟܐܦ̈ܐ. ܟܠܗ ܕܘܢܝܐ ܝܕܥܝ ܗܕܝܐ. ܟܠ ܟܐܦܐ ܕܗܘܐ. ܟܠ ܟܐܦܐ ܕܗܘܐ. So ܫܡܐ ܕܫܥܪܐ ܝܠܗ ܚܒܪܘܬܐ. ܓܘ ܚܙܘܩܝܐ ܕܚܝ̈ܝ ܓܘܓܬܢ ܡܪܫ ܟܐܦ̈ܐ، ܚܕܟܡܐ ܡܒܪܘܩܐ ܘܐܢ ܐܚܪ̈ܢܐ ܫܝܦ̈ܐ. ܬܘܪܩܠܬܢ ܒܕܐܢܝ ܕܦܢܬ̈ܐ ܚܪܝܦ̈ܐ، ܫܒܝܩܐ ܝܢܐ ܕܪܒܐ ܘܠܕܗܘ ܓܠܕܝ ܩܠܝܦܐ. ܐܢ ܟܐܦ̈ܐ ܙܥܘܪ̈ܐ ܗܘܐ ܠܗܘܢ ܬܘܪܩܠܐ، ܓܕܝܠܐ ܝܢܐ ܒܐܩܠܝ ܘܠܝܬ ܦܠܝܛܐ ܩܠܐ. ܗܘܐ ܠܗܘܢ ܟܢܕܘܪ̈ܐ ܕܚܙܐ ܠܝ ܢܦܠܐ، ܐܝܢܐ ܓܘܡܥܐ ܠܝ ܘܪܦܐ ܠܝ ܘܕܪܝܐ ܠܝ ܒܣܠܐ. ܟܠ ܫܒܝܠܐ ܓܘܓ ܠܝ ܠܚܕ ܟܐܦܐ ܛܥܢܝ، ܟܕ ܚܕܝܬܐ ܒܝܗ ܘܠܒܘܠܗ ܡܢܝ. ܬܚܡܘܢܐ ܝܘܢ ܒܕܐܗܐ ܒܢܝܢ ܠܗ ܩܢܝ، ܘܥܠܗ ܒܢܩܪܢ ܠܗܘܢ ܗܩܝܬܐ ܕܫܢܝ. ܫܘܦܐ ܡܘܫܟܚ ܠܝ ܠܟܠܗ ܕܓܘܒܝܐ ܠܝ، ܚܕܟܡܐ ܩܐ ܫܢ̈ܐ ܡܠܒܝ ܚܩܝܪܐ ܠܝ، ܘܠܐܚܪ̈ܢܐ ܒܚܒܪ̈ܢܐ ܕܫܥܪܝ ܫܘܕܠܐ ܠܝ، ܠܕܪܓܐ ܥܠܝܐ ܒܐܝܕܝ ܡܘܣܩܐ ܠܝ. ܝܪܚܐ ܒܬܪ ܝܪܚܐ ܘܫܢ̈ܐ ܒܬܪ ܫܢ̈ܐ، ܘܒܬܪ ܙܒܢܐ ܥܒܪܗ ܟܐܦܐ ܚܘܫܟܢܗ. ܨܦܝܝ ܡܢ ܕܗܘ ܚܪܒܐ ܟܝܢܗ ܡܘܒܝܢܗ، ܗܘ ܕܡܒܪܘܩܐ ܝܗܘܐ ܪܢܓܗ ܫܘܚܬܢܗ. ܠܐܢܝ ܕܚܫܝܒܐ ܠܝ، sorry، ܠܐܢܝ ܕܚܫܒ ܠܝ ܝܗܘܐ ܟܐܦ̈ܐ ܣܟܪܢ̈ܐ، ܘܩܐ ܗܝܟ ܚܕ ܣܩܠܐ ܠܐ ܝܗܘܐ ܫܦܪܢ̈ܐ. ܦܠܝܛ ܠܗܘܢ ܒܣ ܐܢܝ ܠܚܩܪܐ ܕܩܪܢ̈ܐ، ܘܫܡܝ ܥܠ ܚܨܝܗܝ ܗܘܐ ܠܗܘܢ ܚܦܪܢ̈ܐ. ܠܐ ܝܠܗ ܟܠ ܟܐܦܐ ܕܫܩܠܝ ܘܬܩܠܝ ܠܗ، ܘܛܝܡܗ ܒܝܘܩܪܗ ܥܠܗ ܡܬܒܝ ܠܗ، ܝܢ ܨܘܢܘܬܗ ܒܕܗܒܐ ܛܫܝ ܠܗ. ܗܪ ܙܒܢܐ ܒܐܬܐ ܘܥܝܒܗ ܒܓܠܝ ܠܗ. ܟܐܦܐ ܛܝܡܢܐ ܛܘܫܝܐ ܝܠܗ ܒܛܘܪܐ، ܡܒܪܩܬܗ ܟܐ ܦܠܛܐ ܟܡܐ ܕܝܩܕ ܒܢܘܪܐ. ܩܕܪܗ ܒܘܫ ܓܪܘܣ ܟܡܐ ܕܗܘܐ ܙܥܘܪܐ، ܘܗܘ ܕܠܐ ܚܙܐ ܠܗ ܒܣܡܝܘܬܗ ܓܘܪܐ. ܒܐܘܪܚܝ ܟܐܦܢܬܐ ܗܠܐ ܒܪܚܫܢ، ܥܡ ܪܘܚܝ ܨܦܝܬܐ ܘܠܒܝ ܒܕܪܫܢ. ܐܘܦ ܡܢ ܓܢܝ ܘܗܘܢܝ ܕܐܝܡ ܒܦܠܫܢ، ܕܐܟܝ ܠܟܐܦ̈ܐ ܣܦܝܣ̈ܐ ܗܠܐ ܒܦܪܫܢ. ܟܡܐ ܕܒܢܝ ܠܝ ܓܘܕܝ، ܚܙܐ ܠܝ ܗܬܠܝܚܐ، ܟܠ ܟܐܦܐ ܢܦܝܠܐ ܘܥܠ ܚܨܗ ܛܒܝܚܐ. ܒܚܪܬܐ ܦܘܪܡܝ ܠܝ ܡܢ ܒܬܪ ܙܒܢܐ ܝܪܝܟܐ، ܕܟܐܦܐ ܕܣܢܕ ܠܝ ܠܝܬ ܫܒܘܩ ܡܢ ܡܫܝܚܐ. ܒܣܡܐ ܓܢܟܝ، ܒܣܡܐ ܓܢܟܝ. ܚܕ ܒܘܩܪܐ ܐܬܐ ܠܗ ܠܒܠܝ، ܟܬܒܬܐ ܕܡܫܚܬܐ ܒܠܫܢ̈ܐ ܐܚܪ̈ܢܐ ܫܒܘܩ ܡܢ ܠܫܢܐ ܐܬܘܪܝܐ؟ ܠܐ ܗܡܢ، ܐܚܟܝ ܠܫܢܐ ܐܬܘܪܝܐ. ܠܝܬ ܡܓܘܪܒܬܐ ܒܠܫܢܐ ܐܢܓܠܝܫܝܐ؟ ܐܡܝܪܚ ܒܠܫܢܐ ܥܪܒܝܐ ܠܐ ܕܚܝܠܐ. ܠܐ، أصلاً ܠܐ ܝܕܥܢ ܠܫܢܐ ܨܦܝܝ. ܡܘܕܝ ܠܫܢܐ ܩܪܝܬ ܡܫܚܬܐ ܒܠܫܢܐ ܐܢܓܠܝܫܝܐ ܘܒܠܫܢܐ ܥܪܒܝܐ؟ ܗܐ، ܐܝܟ ܕܐܡܪܝ ܠܫܢܐ ܥܪܒܝܐ ܡܩܒܠܐ. ܗܐ، ܟܐ ܩܪܝܢ ܐܘܦ ܩܪܝܐ ܐܚܟܝ ܐܣܩܐ ܝܠܗ ܩܬܝ ܩܕ ܟܠ ܚܒܪ̈ܢܐ ܦܪܡܝܢ ܠܗܘܢ. ܐܝܢܐ English ܗܐ ܟܐ ܩܪܝܢ. ܐܝܬ ܚܕ، ܝܥܢܝ ܚܕܐ ܡܚܘܪܐ ܝܢ ܡܚܘܪܬܐ ܬܒܝܠܝܬܐ ܝܢ ܐܬܘܪܝܬܐ ܕܝܠܗ ܥܒܝܕܬܐ ܚܕ ܡܥܒܕܢܘܬܐ ܓܘ ܟܬܒܬܐ ܚܝܬܐ ܕܚܕ ܡܫܘܚܬܐ ܡܚܘܪܬܐ؟ ܥܒܕܢܘܬܐ ܠܐ ܝܠܗ ܥܒܝܕܬܐ ܕܘܙܘܬܐ، ܐܚܟܝ ܡܢܝ ܟܐ ܡܚܒܢ، ܐܡܝܪܬܐ ܡܢ ܩܕܡ ܥܕܢܐ ܒܬ ܬܢܝܢ ܡܢܕܪܫ، ܪܒܐ ܟܐ ܡܚܒܢ ܠܗܘܢ ܫܥܪ̈ܐ ܕܡܘܠܢܐ، ܕجلال الدين الرومي. ܝܠܗ ܠܫܢܐ ܥܪܒܝܐ. ܦܪܣܝܐ ܝܠܗ، ܐܝܢܐ ܝܠܗ ܡܘܫܚܬܗ ܒEnglish ܐܢܐ ܟܐ ܩܪܝܢ ܠܗ. ܟܠܗ ܬܘܪܓܡܐ ܝܢܐ. ܘܐܝܬ ܚܠܝܠ ܓܒܪܢ، ܐܝܡܢ ܓܒܢ ܪܒܐ ܗܘ ܙܐ ܐܝܢܐ ܒEnglish، ܗܘ ܓܢܗ ܟܬܝܒܐ ܝܠܗ ܒEnglish ܘܐܢ ܐܚܪܢܐ ܙܐ ܕܥܪܒܝ ܕܝܗ ܒܬܘܪܓܡܐ ܝܢܐ ܒEnglish. ܐܢܝ ܬܪܝ ܝܢܐ ܐܢ ܒܘܫ ܪܒܐ ܟܐ ܡܒܣܡܢ ܒܫܥܪ̈ܐ. ܐܢ ܒܘܫ ܪܒܐ. ܘܓܘ ܐܬܘܪ̈ܝܐ؟ ܓܘ ܐܬܘܪ̈ܝܐ ܐܝܬ ܪܒܐ. ܐܝܬ ܪܒܐ. ܘܠܐ ܒܥܝܢ ܬܚܪܢ ܫܡܢ̈ܐ ܩܕ ܠܐ ܦܐܫ ܠܒܐ ܕܐܚܪ̈ܢܐ، ܐܝܢܐ ܐܝܬܢ ܪܒܐ. ܫܒܩܢ ܩܐ ܓܢܝ. ܣܒܒ ܐܘܡܬܢ ܐܚܢܢ ܠܐ ܒܥܝܢ ܠܐ ܝܠܗ ܗܘ ܓܘ ܟܬܒܐ ܝܢ ܗܘ ܟܬܒܬܐ ܕܗܘܝܐ ܒܘܫ ܚܝܠܢܬܐ، ܒܣ إنه ܒܘܫ ܝܘܬ ܡܛܝܐ ܥܠܝ، ܠܐ؟ ܣܒܒ ܗܐ، ܐܚܢܢ ܐܝܬܠܢ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܚܕܐ ܬܚܡܢܬܐ ܒܘܫ ܓܪܫܐ ܠܗ ܐܢܫܐ ܡܢ ܚܕܐ ܐܚܪܬܐ. ܗܐ. ܘܚܕܐ ܟܬܒܬܐ. ܡܝܩܪܐ ܢܝܢܘܣ ܢܝܪܪܝ ܟܐ ܡܛܝܐ ܥܠܝ ܡܫܘܚܬܗ، ܐܚܘܢܗ ܪܒܐ ܟܐ ܡܛܝܐ ܥܠܝ ܡܫܘܚܬܗ، ܝܘܣܦ ܒܝܬ ܝܘܣܦ. ܢܝܢܘܣ ܐܗܘ ܡܫܘܚܬܗ ܕܐܬܘܪܝܐ ܚܕܬܐ، ܐܝ ܡܚܝܐ ܠܘܪܝܕܝ. ܡܐܟ ܕܐܡܪܢ ܡܢ ܟܠ ܚܕ ܐܝܬܠܝ ܚܕܟܡܐ ܡܢܕܝܢ̈ܐ ܟܐ ܡܚܒܢ ܓܘ ܕܐܗܐ ܟܬܒܐ، ܟܐ ܡܚܒܢ ܓܘ ܕܐܘܐ ܟܬܒܐ. ܙܐ ܐܕܝܐ ܩܡ ܐܬܝܬ ܠܝ ܓܘ ܚܕ ܕܘܟܐ ܕܝ ܡܢܫܝܢ ܡܢܝ ܐܚܪܢܐ ܐܝܬܢ. ܘܐܢܐ ܓܘ 50 ܫܢ̈ܐ ܡܛܝ ܠܝ ܪܒܐ ܚܪܒܐ ܗܘܝܬܐ ܝܘܢ ܐܕܝܐ، ܗܝܟ ܠܐ ܒܬܚܪܐ. ܐܡܐ ܡܘ ܒܕ ܐܡܪܢ ܐܢܐ؟ ܪܒܐ ܚܪܒܐ ܗܘܝܬܐ ܝܘܢ، ܕܡܓܕ ܫܡܢ̈ܐ ܙܐ ܡܢܫܘܝܐ ܝܘܢ. ܐܢܐ ܠܐ ܝܠܗ ܫܢ̈ܐ ܗܡ ܡܢ ܗܝ ܝܘܩܪܐ ܕܚܝܘܬܐ ܫܒܩ ܕܡܓܕ ܝܠܗ، ܝܐ، ܕܡܓܕ ܝܠܗ. ܐܡܪܚ، ܠܝܬܠܟܝ ܢܣܝܢܐ، ܠܝܬ ܟܬܝܒܬܐ ܡܫܘܚܬܐ ܐܚܪܬܐ، ܒܣ ܗܝ ܡܚܒܬ ܫܡܥܬ ܡܫܘܚܬܐ ܐܚܪܬܐ ܝܢ ܡܫܘܚܬܐ ܒܕܪܬܐ؟ ܠܐ. ܩܐ ܛܘܦܣܐ ܕܡܢܚܐ ܢܝܢܘܣ ܐܗܘ ܐܬܘܪܝܐ ܚܕܬܐ ܝܠܗ. ܐܚܟܝ ܐܝܢ. ܐܚܟܝ ܐܝܢ ܒܠܚܘܕ. ܐܚܟܝ ܐܝܢ. ܣܒܒ ܐܝܟ ܕܐܡܝܪܝ ܩܬܘܟ ܐܢܐ ܡܫܘܚܬܐ ܟܐ ܡܚܒܢ ܩܐ ܩܦܝܬܐ. ܗܐ، absolutely. ܟܠܣܝܟܝܬܐ ܝܢ ܩܦܝܬܐ. ܒܘܫ ܓܪܫܐ ܠܗ ܗܕܟܐ، ܗܘܫܝ ܐܠܗ. ܒܣ ܐܬܘܪܝܐ ܚܕܬܐ ܒܝܕܥܝܬ ܩܡܘܕܝ ܡܨܝܢ ܫܡܥܢ؟ ܡܢ ܣܒܒ ܐܘܢ ܟܐ ܬܢܝ ܗܘܐ ܠܗ. ܗܕܝ ܪܒܐ ܓܗ̈ܐ ܩܪܝܘܢ ܝܢܐ ܠܗ، ܐܡܪܬ ܠܐ ܝܢܐ ܐܝ ܡܫܘܚܬܐ. ܗܐ، ܠܐ، ܠܐ ܝܠܗ ܚܕ ܡܢܕܝ. ܐܦ ܠܐ ܝܢܐ ܐܢܝ. ܐܦ ܐܢܐ ܐܝܡܢ ܕܝܘܢ ܫܡܝܥܐ ܠܗ ܡܢ ܕܝܗ، ܠܐ ܝܠܗ ܐܝܟ ܕܫܡܥ ܠܗ ܐܢܫܐ ܚܕ ܐܚܪܢܐ، ܠܐ. ܪܒܐ ܓܘܪܒܐ ܝܢܐ ܘܪܒܐ ܩܪܝܘܢ ܝܢܐ ܘܪܒܐ ܐܡܝܪܘܢ ܝܢܐ. ܗܝܟ ܡܢܕܝ ܠܐ ܟܪ ܠܐ ܝܠܗ ܗܘܝܬܐ ܥܠܝ. ܐܚܟܝ ܐܘܢ ܐܝܓܗ ܕܩܪܝ، ܣܒܒ ܐܘܢ ܙܐ ܝܗܘܐ ܚܝܠܢܐ ܓܘ ܐܘܪܚܐ ܕܩܪܝܬܐ. ܘܐܦ ܐܘܐ ܐܝܡܢ ܕܗܘܐ ܩܪܝܐ ܟܠܗ ܡܢ ܟܠܗ ܕܠܒܗ. ܡܢ ܟܠܗ ܕܠܒܗ. ܒܝܕܥܝܬ ܩܕ ܐܝܐ ܟܬܝܒܐ ܝܠܗ ܡܢ ܩܝܘܕܐ ܕܠܒܗ، ܩܐ ܗܕܟ ܡܛܝܬܐ ܝܠܗ ܥܠ ܙܥܘܪܐ ܘܓܘܪܐ. ܪܒܐ ܨܦܝܝ، ܐܝܬܠܟܝ ܡܢܕܝ ܐܚܪܢܐ ܕܐܡܪܬ ܠܢ ܒܘܬ ܕܐܗܐ ܟܬܒܘܟܘܢ؟ ܒܣ ܡܨܝܢ ܬܢܝܢܘܟܘܢ ܪܒܐ ܝܘܢ ܚܕܝܬܐ ܩܕ ܥܕܢܐ ܬܙܐ ܡܛܝ ܗܘܐ ܠܗ ܐܘܐ ܟܬܒܐ. ܗܠܒܬ ܐܝܟ ܕܝܕܥܬ ܥܒܕܬܢ ܗܘܐ ܪܒܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، CDs، ܚܘܪܙܐ، ܪܡܫܐ ܕܫܥܪ̈ܐ، ܐܝܬ ܗܘܐ ܠܝ column ܓܘ ܣܦܪܙܒܢܐ ܕܡܘ ܝܠܗ ܫܡܗ، ܣܦܪܝܘܡܐ ܕ، ܝܠܗ ܒܝܕܥܝܐ ܝܥܢܝ ܕܝܗܘܐ ܣܦܪܙܒܢܐ ܝܗܘܐ ܝܢ ܣܦܪܝܘܡܐ ܝܗܘܐ، ܚܕ ܡܢܗ ܕܒܗܪܐ ܓܘ ܐܬܪܐ. ܝܪܚܐܝܬ، ܣܦܪܙܒܢܐ ܝܗܘܐ، ܣܒܒ ܝܪܚܐܝܬ ܟܐ ܨܠܐ، ܝܘܡܐܝܬ. ܐܢܝ ܒܚܫܒܢ ܝܗܘܐ ܝܪܚܐܝܬ. ܐܝܬ ܗܘܐ ܠܝ ܬܡܐ ܚܕ column ܕܓܢܝ ܡܪ̈ܓܢܝܬܐ ܝܗܘܐ ܫܡܗ ܡܬܝ ܗܘܐ ܠܗ، ܝܥܢܝ ܪܒܐ ܡܢܕܝܢ̈ܐ ܥܒܕܬܢ ܓܘ ܫܥܪ̈ܐ ܘvideo clips ܘܝܥܢܝ ܦܪ̈ܝܫܐ ܦܪ̈ܝܫܐ. ܚܕܝܬܢ ܒܝܗ ܠܐ ܕܓܠܢ، ܐܝܢܐ ܗܝ ܥܕܢܐ ܕܟܬܒܐ ܡܛܝ ܠܗ، ܐܢܐ ܠܐ ܝܘܢ ܗܡܘܢܐ ܒܓܢܝ ܩܕ ܡܓܕ ܐܝܬܠܗ ܚܕ ܦܪܝܫܬܐ ܪܒܐ ܦܪܝܫܬܐ. ܝܥܢܝ ܐܢܐ ܩܡ ܬܡܪܝ ܥܒܕܢ ܟܬܒܐ. Okay. So ܒܬ ܗܘܐ ܡܚܣܝܕܝ ܗܝ ܥܕܢܐ ܡܛܝ ܠܗ ܚܕܝ ܠܝ ܒܝܗ. ܗܝ ܥܕܢܐ ܕܟܬܒܝ ܡܛܝ ܠܗ، ܐܚܟܝ ܒܬܚܪܢ ܓܪܫܬܢ ܫܟܠܐ ܕboxes ܐܝܓܗ ܕܡܛܝ ܠܗܘܢ، ܒܪܝܟ ܠܝ ܩܕܡܝܬܐ. ܡܢ ܩܕܡ ܦܬܚܢܗ ܫܘܪܐ ܠܝ ܨܠܘܝܐ ܨܠܘܬܐ، ܐܡܝܪܝ ܝܐ ܡܪܝܐ ܒܣ ܫܕܪ ܪܘܚܐ ܕܒܒܝ، ܒܣ ܫܕܪ ܪܘܚܐ ܕܒܒܝ ܗܘܐ ܠܐܟܐ. ܫܪܟ ܠܗ ܐܗܐ ܚܕܘܬܐ ܡܢܝ، ܣܒܒ ܐܕܝܘܡ ܝܘܡܐ ܒܪܬܗ ܥܒܕܐ ܝܠܗ ܐܘ ܡܢܕܝ ܕܐܘܢ ܥܒܝܕܐ ܝܠܗ. ܗܝ ܥܕܢܐ ܕܦܬܚ ܠܝ ܫܩܠ ܠܝ ܟܬܒܐ، ܒܟܝ ܠܐ ܡܨܝܬܐ ܕܒܩܢܗ. ܒܟܝ ܝܘܢ ܗܘܐ ܐܝܟ ܚܕ ܝܠܐ ܙܥܘܪܐ. So ܟܬܒܐ، ܐܢ ܚܕ ܝܪܚܐ ܐܢܐ ܝܘܢ ܓܘ ܚܕ ܚܕܘܬܐ ܪܒܐ ܓܘܪܬܐ، ܗܝܟ ܡܢ ܩܕܡ ܥܕܢܐ ܠܐ ܝܠܗ ܗܘܝܬܝ. ܘܗܡܘܢ ܗܪ ܪܘܚܐ ܕܒܒܘܟܘܢ ܝܠܗ ܥܡܘܟܘܢ ܘܦܨܝܚܬܐ ܝܠܗ. ܦܨܝܚܬܐ ܝܠܗ. ܒܚܝܠܐ ܕܐܠܗܐ ܗܘܐ ܫܪܘܟܝ ܥܡܝ ܐܗܐ ܚܕܘܬܝ. ܣܒܒ ܐܝ ܐܝܠܢܐ ܕܝܗܘܐ ܛܥܘܢܬܐ ܦܨܝܚܬܐ ܝܠܗ ܗܡܫܐ. ܕܘܣܝܬ، ܕܘܣܝܬ. So ܐܝܬ ܠܝ ܗܝܒܝ ܚܕܝܐ ܝܠܗ ܒܕܐܘܐ ܡܢܕܝ ܕܒܪܬܗ ܥܒܕܬܗ ܠܗ. So ܐܗܐ ܚܕ ܡܢܕܝ ܡܚܕܝܢܐ ܝܗܘܐ ܩܬܝ، ܟܬܒܝ ܦܪܣ ܠܗ ܘܐܕܝܐ ܢܝܚܐ ܢܝܚܐ ܒܬ ܓܪܒܢ ܡܡܛܝܢܗ ܥܠ ܟܠܗ ܕܘܢܝܐ. ܚܕܟܐ ܥܣܩܐ ܝܠܗ ܩܐ ܐܬܪ̈ܘܬܐ ܕܒܕܪ ܡܢ ܐܡܪܝܟܐ، ܣܒܒ ܐܝ ܒܘܩܪܐ ܬܪܝܢܐ ܛܒܝܥܐ ܝܠܗ ܓܘ ܐܘܚܕܢ̈ܐ ܡܚܝܕ̈ܐ ܒܠܚܘܕ ܝܢ ܛܒܝܥܐ ܝܠܗ ܐܦ ܓܘ ܐܬܪ̈ܘܬܐ؟ ܠܐ، ܐܚܟܝ ܠܐܟܐ ܝܠܗ ܘܒܥܝܢ ܗܘܐ ܩܕܡܝܬܐ ܥܒܕܢ ܗܘܐ ܠܗ publish on demand، ܐܝܢܐ ܡܢ ܣܒܒ ܐܢܝ ܡܢܕܝܢ̈ܐ ܛܠܒܬܝܢ ܐܢܐ ܓܘ ܕܐܗܐ ܟܬܒܐ، ܠܝܬ ܠܗܘܢ ܓܘ ܕܐܢܝ، ܠܐ ܝܢܐ ܝܗܒܝ، ܐܢܝ ܝܗܒܝ ܠܗܘܢ ܚܕ ܡܢܕܝ ܪܒܐ ܦܫܝܛܐ. ܗܐ، ܘܐܢܝ ܚܕ ܡܢܕܝ ܪܒܐ ܦܪܝܫܐ ܡܐܟ ܕܐܢܬ ܒܚܙܝܐ ܝܘܬ، ܐܗܐ feeling ܕܝܗ ܝܠܗ ܪܒܐ، ܠܐ ܐܚܟܝ، texture ܕܝܗ ܝܠܗ ܡܐܟ silk. ܗܐ. ܪܓܫܬܐ ܐܝܡܢ ܕܝܠܗ ܡܬܘܢܐ. ܬܢܐ ܕܦܪܟܐ ܝܠܗ، ܠܐ؟ ܦܪܟܐ ܝܠܗ ܕܡܬܐ. ܐܘܐ ܡܢܕܝ ܠܝܬ ܠܗܘܢ، matte ܠܝܬ ܠܗܘܢ، ܚܕܬܐ ܗܪ ܕܘܪܩܐ ܠܝܬ ܠܗܘܢ. ܪܒܐ ܡܢܕܝܢ̈ܐ ܠܝܬ ܗܘܐ ܠܗܘܢ ܥܒܕܝ ܗܘܐ ܠܗܘܢ. ܗܐ. ܚܕܟܡܐ ܡܢܝܗܝ ܠܝܬ ܗܘܐ ܠܗܘܢ. So ܙܚܡܬ ܝܗܘܐ ܥܒܕܢ ܗܘܐ ܠܗ، ܒܘܬ ܕܐܗܐ ܐܡܝܪܝ ܠܐ، ܒܬ ܥܒܕܢ ܓܘ ܐܡܪܝܟܐ. ܐܚܪܢܐ ܗܝ ܥܕܢܐ ܕܐܙܠܢ ܠܐܬܪ̈ܘܬܐ ܒܚܝܠܐ ܕܐܠܗܐ ܒܬ ܢܒܠܢ ܥܡܝ. Otherwise ܗܘ ܕܒܥܐ ܥܒܕ ܠܗ order ܗܘܝܐ ܝܠܗ ܪܒܐ ܥܠܘ، ܣܒܒ ܪܒܐ ܛܝܡܢܐ ܒܢܦܠܐ ܝܠܗ ܗܝ ܥܕܢܐ ܕܫܕܪܘܚ ܟܬܒܐ، ܚܕ ܚܕ ܟܬܒܐ. ܝܥܢܝ ܫܕܪܘܬܘܢ ܪܒܐ ܒܘܫ ܠܐ ܢܦܠ ܛܝܡܐ ܪܒܐ ܡܢ ܫܕܪܘܬܘܢ. ܗܪ ܗܘ ܡܢܕܝ ܝܠܗ. ܗܪ ܗܘ ܡܢܕܝ ܝܠܗ، ܝܘܩܪܐ ܝܠܗ، ܗܪ ܗܘ ܡܢܕܝ ܝܠܗ. ܗܐ، so ܒܬ ܩܪܐ ܝܠܗ ܥܠ ܙܒܢܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܪܒܐ ܒܘܫ ܙܘܕܐ ܡܢ ܕܗܘ ܡܢܕܝ ܕܕܟܪ ܥܠܘ ܩܐ ܠܐܟܐ. ܐܝܢܐ ܪܫ ܟܠܗ ܕܐܝܐ ܐܢ ܐܝܬ ܐܢܫ̈ܐ ܒܥܝ ܡܚܒܝ، ܗܐ، ܛܠܝܒܐ ܝܢܐ. ܗܐ، ܕܐܟܝ ܒܐܝܡܝ ܐܘܪܚܐ ܒܬ ܛܠܒܝ ܠܗ؟ ܗܪ ܫܘܕܪܐ ܠܝ، ܗܪ ܫܘܕܪܐ ܠܝ. ܐܝܬ ܠܝ ܐܢܐ ܗܠ ܐܕܝܐ ܐܢܝ ܟܡܐ ܥܕܢܐ ܐܬܐ ܠܗܘܢ ܡܢ ܐܘܣܬܪܠܝܐ، ܗܘܐ ܠܗܘܢ ܥܩܒܐ، ܗܘܐ ܠܗܘܢ ܡܪܐ ܕܥܩܒܐ ܠܢ ܕܐܘܣܬܪܠܝܐ، ܚܕ ܡܢ ܕܣܬܝ، ܥܙܝܙܐ ܡܝܩܪܐ ܙܡܪܐ ܝܠܗ ܐܫܘܪ ܓܘܪܓ ܠܐܟܐ ܝܗܘܐ، ܐܢܝ ܕܙܒܝܢܐ ܝܗܘܐ ܡܢ ܩܕܡ ܥܕܢܐ، ܫܘܕܪܐ ܗܘܐ ܙܘܙ̈ܐ ܒܐܘܪܚܐ ܕPayPal، ܐܢܐ ܡܨܝ ܠܝ ܡܡܛܝܢܐ ܩܬܗ ܡܢܗ. ܘܚܕܟܡܐ ܐܚܪ̈ܢܐ ܝܢܐ ܥܒܝܕܐ ܝܢܐ order ܡܢ Norway، ܡܢ ܕܘܟܢ̈ܐ ܐܚܪ̈ܢܐ، ܐܢܝ ܗܪ ܫܘܕܪܐ ܠܝ ܓܢܝ ܒemail. So ܐܝܢܐ ܒܣܩܐ ܝܠܗ ܥܠܗ ܒܘܫ ܙܘܕܐ ܡܢ ܕܗܘ ܡܢܕܝ ܕܐܣܩ ܥܠܗ. ܠܐ، ܒܣ ܐܢ ܐܝܬܠܢ ܦܪ̈ܓܢܐ ܠܐܟܐ ܝܩܝܪ̈ܐ ܕܒܥܝ ܛܠܒܝ ܘܠܐ ܝܕܥܝ ܒܐܝܡܝ ܐܘܪܚܐ ܛܠܒܝ ܠܗ، ܕܐܟܝ ܛܠܒܝ ܠܗ؟ ܐܬܝ Facebook ܩܬܝ، ܐܬܝ Facebook، ܡܪܝܢܐ ܒܢܓܡܝܢ. ܡܪܝܢܐ ܒܢܓܡܝܢ Facebook، ܐܝܬ ܠܝ ܡܪܝܢܐ ܒܢܓܡܝܢ، ܐܝܬ ܠܝ ܡܪܝܢܐ ܒܢܓܡܝܢ Ishtar Poetry، ܘܐܝܬ ܠܝ ܡܪܝܢܐ ܒܢܓܡܝܢ 2. So ܠܟܠ ܚܕ ܡܢ ܕܐܢܝ ܐܬܝ، ܘܐܝܬ ܠܝ email ܙܐ ܝܠܗ marinaishtar@hotmail.com. ܡܨܝ ܐܚܟܝ ܟܬܒܝ ܠܝ ܚܕ message ܘܐܢܐ ܒܬ ܗܡܙܡܢ ܡܢܗ، ܒܫܩܠܢ ܐܕܪܝܣܐ ܘܒܫܕܪܢ ܩܬܗ. ܒܥܝܬ ܝܢ ܡܨܝܬ ܕܐܡܪܬ ܠܢ ܛܝܡܐ ܕܐܗܐ ܟܬܒܐ ܟܡܐ ܝܠܗ ܩܕ ܝܕܥܝܢ؟ ܗܐ، ܐܝܬ، ܐܡܪܝܟܐ ܝܠܗ 35 ܕܘܠܪ̈ܐ، American dollar. 35 ܕܘܠܪ̈ܐ ܕܐܡܪܝܟܐ. ܘܫܕܪܬܐ ܒܬ ܐܬܐ. ܘܫܕܪܬܐ ܐܚܪܢܐ ܥܠܗ ܝܠܗ. ܪܒܐ ܨܦܝܝ. ܒܚܘܫܒܝ ܩܪܚ ܠܢ ܕܐ ܡܫܘܚܬܐ ܐܚܪܬܐ ܡܘܕܝ ܒܐܡܪܐ؟ ܐܢܬ ܩܪܝ. ܐܢܐ ܠܐ ܝܕܥܢ. ܠܐ ܡܨܢ ܕܗܘܢ ܥܠ ܪܓܫܐ ܕܐܝܐ ܕܝܗܒܬ ܠܗ. ܦܩܠܬ ܠܝ. No problem. ܚܙܚ ܡܘܕܝ ܐܡܢܝ ܫܥܪܐ ܩܪܝܢ. ܒܥܝܢ ܩܪܝܢ ܚܕ ܡܢܕܝ ܟܪܝܐ. ܐܝܬ ܠܝ ܪܒܐ. ܕܐܟܝ ܒܩܘܪܝ ܕܪܚܛܐ ܝܠܗ. ܩܪܚ ܥܘܠܕܝܬܐ. ܠܐ ܡܘܪ ܣܒܬܘܟ ܢܫܩ ܠܗܘܢ ܚܕܐ ܐܚܪܬܐ. ܠܐ ܬܢܝ ܩܬܝ ܡܢܗ ܗܘܐ ܫܘܪܝܬܐ. ܕܟܘܪܐ ܗܝ ܣܥܬ ܠܚܦܩܘܟ ܚܘܪܕܝܬܐ. ܐܟ، ܡܪܢ ܕܐܟܝ ܦܝܫܠܝ ܥܘܠܕܝܬܐ. ܕܪܥܢܐ ܗܘܐ ܚܦܝܩܘܟ، ܠܐ ܝܗܘܐ ܕܪܥܢܢܝ. ܦܬܘܬ ܗܘܐ ܢܫܩܐ، ܠܐ ܝܗܘܐ ܨܨܢܝ. ܥܕܢܐ ܕܣܛܢܐ ܩܪܡ ܠܗ ܠܒܝܢܝ، ܬܘܬܢ ܗܘܐ ܒܚܘܒܘܟ ܥܠܕܘܝܐ ܓܢܝ. ܒܥܝܬ ܗܡܢܢ ܕܐܢܬ ܒܝܝ ܝܘܬ، ܐܢ ܚܫܝܒܬ ܒܓܢܘܟ ܕܡܓܕ ܝܕܝܥܐ ܝܘܬ، ܓܪܓ ܪܓܫܬ ܗܘܐ ܕܐܢܬ ܬܘܠܩܝ ܝܘܬ ܓܘ ܕܗܘ دقيقة ܕܩܬܝ ܣܪܝܒܐ ܝܘܬ. ܟܡܐ ܙܒܘܢ ܗܘܐ ܠܘܟ ܠܟܣܠܘ ܒܕܗܝ ܥܕܢܐ، ܘܠܐ ܡܨܐ ܠܘܟ ܬܟܪܬ ܕܒܝܬܘܟ ܝܘܢ ܐܢܐ. ܠܐ ܢܚܦ ܠܘܟ ܕܚܫ ܠܘܟ ܒܐܘܪܚܐ ܕܣܛܢܐ، ܘܐܕܝܘܡ ܒܪܝܟܐ ܝܘܬ ܛܠܒܐ ܦܘܚܠܢܐ. ܚܘܫ ܣܚܘܛ ܩܡ ܗܝܟܠܐ، ܠܐ ܩܡ ܐܩܠܬܝ. ܫܡܥܬ ܒܪܩܠܐ ܕܐܢ ܦܪܦܠܝܬܝ، ܘܚܠܠ ܚܛܝܬܘܟ ܒܕܡܥܐ ܕܥܝܢܬܝ، ܒܠܟܐ ܕܒܬ ܪܓܫܬ ܕܠܝܬ ܚܫܝܚܐ ܩܬܝ. ܠܐ ܚܙܐ ܠܗܘܢ ܚܠܛܐ ܕܓܢܘܟ ܓܘ ܦܬܝ، ܠܐ ܚܫܒܬ ܐܢܬ ܥܠܕܘܝܐ ܕܩܬܝ. ܡܘܕܝ ܒܚܫܒܬ ܒܬ ܗܘܝܐ ܣܒܪܬܝ، ܕܒܪܟܢ ܩܡ ܐܩܠܘܟ ܘܛܠܒܢ ܚܦܩܬܝ؟ ܠܐ ܡܨܢ ܦܚܠܢܘܟ، ܥܒܪܬܐ ܝܠܗ ܥܕܢܘܟ. ܐܦܢ ܕܐܗܐ ܠܒܝ ܝܠܗ ܒܥܝܢܘܟ، ܗܘܢܝ ܠܐ ܡܨܐ ܕܗܘܐ ܩܒܠܢܘܟ، ܐܘܦܢ ܒܕܒܚܬ ܩܬܝ ܗܝ ܓܢܘܟ. ܓܢܘܟ ܣܦܝܩܬܐ ܝܠܗ، ܐܢܬ ܠܝܬ ܠܘܟ ܪܘܚܐ. ܕܐܟܝ ܒܝܗܒܢ ܠܒܝ ܩܬܘܟ ܚܕܘܟܐ؟ ܒܓܪܒܢ ܕܦܠܛܢ ܕܟܪܘܟ ܡܢ ܓܘ ܡܘܚܐ، ܘܚܘܒܘܟ، ܚܘܒܘܟ ܒܬ ܦܐܫ ܐܚܟܝ ܚܕܐ ܠܘܚܐ. ܬܠܝܢܐ ܠܘܚܐ ܣܩܠܐ ܠܓܘ ܕܢܝ، ܩܕ ܦܟܪܢ ܒܝܗ ܠܡܥܒܪܬܐ ܕܥܕܢܝ. ܒܫܒܩܢܘܟ ܕܒܟܬ ܥܠ ܕܐܢܝ ܝܘܡܢ̈ܝ، ܐܝܡܢ ܕܚܙܬ ܠܝ ܚܦܝܩܝ ܛܥܝܢܝ. ܒܣܡܐ ܓܢܟܝ. ܒܣܡܐ. ܒܠܐ ܒܫܪܪܐ ܡܘܫܚܬ̈ܐ ܣܩܝܠܐ ܝܢܐ ܘܒܣܝܡܐ. ܒܣܝܡܐ ܪܒܐ. ܘܦܪܝܫܐܝܬ ܐܝܡܢ ܐܢܬ ܩܪܝܬ ܠܗ. Thank you، ܒܣܝܡܐ. ܐܢܐ ܡܢ ܓܒܐ ܕܓܢܝ ܒܘܩܪ̈ܝ ܦܪܩ ܠܗܘܢ، ܠܐ ܝܕܥܢ ܡܘ ܒܥܝܢ ܒܩܪܢ ܐܚܪܢܐ. ܒܣ ܒܘܩܪ̈ܝ ܝܠܗ ܐܢ ܐܝܬܠܟܝ ܡܢܕܝ ܒܥܝܬ ܐܡܪܬ ܒܘܬ ܟܬܒܟܝ، ܐܝܬܠܟܝ ܡܢܕܝ ܒܥܝܬ ܐܡܪܬ ܩܐ ܦܪ̈ܓܢܐ ܕܕܦܢ ܕܗܓܝܢܐ ܐܬܘܪܝܐ، ܩܐ ܥܠܝܡ̈ܐ ܘܥܠܝܡܬ̈ܐ ܘܦܪܝܫܐܝܬ ܩܐ ܢܩܒܐ ܐܬܘܪܝܬܐ، ܒܬ ܫܦܝܪܬܐ ܒܬ ܗܘܝܐ. ܡܢܕܝ ܩܕܡܝܐ ܐܝܬ ܠܝ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܡܝܩܪܘܬܘܟ ܕܐܬܐ ܠܘܟ ܫܩܠ ܠܘܟ ܡܢ ܥܕܢܘܟ، ܒܝܕܥܝܐ ܝܘܢ ܐܬܝܐ ܠܐܟܐ ܩܐ ܚܙܘܩܝܐ ܩܕ ܡܒܣܡܬ، ܠܐ ܐܬܝܐ ܩܕ ܐܬܘܬ ܥܕܢܘܟ ܡܪܬ ܠܗ ܡܢܢ. ܛܥܢܬܐ ܕܡܢܬܐ ܝܘܢ ܡܢܘܟ، ܡܢ ܕܦܐ ܕܗܓܝܢܐ ܐܬܘܪܝܐ، ܘܫܠܡܝ ܘܚܘܒܝ ܐܝܩܪܝ ܩܐ ܡܝܩܪܬܐ ܓܢܐ، ܥܙܝܙܬܐ ܝܠܗ ܚܒܪܬܐ، ܕܘܣܬܐ ܫܪܝܪܬܐ ܝܠܗ، ܕܩܡ ܩܒܠܝܬܘܢ ܠܝ ܐܪܚܐ، ܘܐܝܬ ܠܝ ܗܝܒܝ ܐܝܐ ܬܦܩܬܐ ܡܬܘܝܐ ܚܕܟܐ ܚܠܝܬܐ ܥܠ ܠܒܘ̈ܬܐ ܕܦܪ̈ܓܢܐ. ܘܐܢܐ ܒܛܠܒܐ ܝܘܢ ܡܢ ܡܪܝܐ ܐܠܗܐ ܩܕ ܕܒܩ ܒܐܝܕܐ ܕܟܠ ܚܕܐ ܚܡܬܐ ܐܬܘܪܝܬܐ ܩܕ ܡܚܘܒܐ ܝܠܗ ܪܚܫܐ ܘܡܩܪܒܐ ܠܗܘܢ ܒܐܘܪܚܐ ܕܟܬܒܬܐ ܕܡܘܫܚܬ̈ܐ، ܠܐ ܟܠܝܬ. ܡܬܪ ܬܚܡܢܝܬܟ، ܠܐ ܙܕܥܬ، ܗܘܝ ܡܪܐ ܕجرأة، ܐܢܬ ܝܘܬ ܚܝܠܢܬܐ ܐܝܟ ܐܘܪܙܐ ܐܢ ܠܐ ܒܘܫ ܙܘܕܐ ܡܢ ܐܘܪܙܐ. ܪܚܫܚ ܘܪܚܫܘ ܝܢܐ ܚܕ، ܪ̈ܫܬܘܟ ܡܢ ܪ̈ܫܝܬܘ ܝܠܗ ܚܕ. ܐܙܠܬ ܩܕܡܝ، ܗܘܐ ܠܟ ܠܒܐ ܚܝܠܢܐ، ܘܐܠܗܐ ܡܢܬܐ ܡܢܟ ܘܡܢܬܐ ܡܢ ܟܠ ܚܕܐ ܢܩܒܐ ܐܬܘܪܝܬܐ، ܘܐܚܢܢ ܟܐ ܒܥܝܚ ܠܗܘܢ ܓܘܢܩ̈ܐ ܐܬܘܪ̈ܝܐ ܡܢ ܣܒܒ ܣܢܕܢ̈ܐ ܝܢܐ ܩܬܢ، ܒܝܗܒܠ ܠܢ جرأة ܐܘܦ ܐܢܝ ܩܕ ܐܚܢܢ ܐܙܠܚ ܩܕܡܝ ܒܦܣܘܥܝܬ̈ܐ ܕܝܢ، ܒܡܝܙܠܬܐ ܕܝܢ. So ܛܥܢܬܐ ܕܡܢܬܐ ܝܘܢ ܡܢܘܟ ܪܒܐ ܪܒܐ ܓܘܪܬܐ. ܚܕܐ ܓܗܐ ܐܚܪܬܐ. ܡܢܕܝ ܩܕܡܝܐ ܐܦ ܐܢܐ ܒܬ ܛܥܢܢ ܡܢܬܐ ܡܢ ܡܝܩܪܐ ܡܚܘܪܐ ܢܝܢܘܣ ܡܝܪܪܝ، ܡܪܝܙ ܠܗ ܠܐܝܐ ܬܦܩܬܐ، ܘܕܝܗܒ ܠܗ ܐܠܢ ܗܝ ܕܘܟܬܐ ܓܘ ܒܝܬ ܐܪ̈ܟܐ ܕܐܫܘܪܒܢܝܦܠ، ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܒܡܕܝܢܬܐ ܕܫܝܟܓܘ. ܐܗܐ ܒܝܬܐ ܒܣܝܡܐ، ܕܘܟܬܐ ܪܒܐ ܫܦܝܪܬܐ ܩܐ ܚܙܝܐ ܚܕܕܐ، ܘܡܚܕܘܢ ܡܪܐ ܫܠܡܐ ܘܐܝܩܪܐ ܩܐ ܢܝܢܘܣ ܡܝܪܪܝ ܘܩܐ ܟܠܝܗܝ ܕܐܢܝ ܝܗܠܐ ܕܝܢܐ ܠܐܟܐ ܦܠܚܐ ܕܐܗܐ ܒܝܬܐ، ܫܬܐܣܬܐ. ܘܒܛܥܢܐ ܝܘܢ ܪܒܐ ܡܢܬܐ ܡܢܟ، ܚܬܐ ܝܩܝܪܬܐ، ܡܚܘܪܬܐ ܡܪܝܢܐ، ܘܐܝܩܪܐ ܪܒܐ ܓܘܪܐ ܝܠܗ ܘܒܣܝܡܐ ܪܒܐ ܕܝܗܒ ܠܘܟܘܢ ܡܢ ܥܕܢܘܟܘܢ ܬܦܩܝܬܘܢ ܒܝܢ. ܒܣܝܡܐ ܪܒܐ ܪܒܐ، ܐܝܩܪܐ ܩܬܝ ܝܠܗ. Thank you. ܒܣܝܡܐ.